ກາບສະບາຍດີພີ່ໆ FC ຂອງຄຳພອຍ ມີເລື່ອງຈະມາເລົ່າໃຫ້ຟັງ ປະສົບການຊີວິດອະພີ່ໆ ດຽວໜູຊິເລົ່າໃຫ້ຊຸມເຈົ້າຟັງແຫຼະ. ໜູຂໍໃຫ້ພີ່ໆທຸກຄົນແຊໃຫ້ນ້ອງແດ່ເດີອ້າຍ ແຊໃຫ້ຂ້ອຍແດ່ເດີຊຸມເຈົ້າ. ຂ້ອຍຊິມາເລົ່າໃຫ້ຟັງວ່າຂ້ອຍນັ້ນເຈີມາຈັ່ງໃດ ຊຸມເຈົ້າຮູ້ບໍ່ວ່າຊີວິດອະ ອາຍຸມາຫຼາຍຂະໜາດນີ້ ແລ້ວກໍມີເຈີຫຼາຍສິ່ງຫຼາຍຢ່າງມາເລີຍແຫຼະ. ແຕ່ຢ່າງແລກທີ່ເສຍໃຈທີ່ສຸດກໍຄືນີ້ນະເດີ ຂ້ອຍນັ້ນເຄີຍຄົບກັບຄົນຄົນໜຶ່ງມາຊຸມເຈົ້າ ມາກະຄຸຍມາ ອາດຊິບໍ່ໄດ້ຢູ່ນຳກັນດອກ ແຕ່ວ່າເຄີຍຄຸຍມາຫັ້ນນະ ກະຕົກລົງວ່າເຮົາຄຸຍກັນ ເປີດໃຈຄຸຍກັນ ຄົບກັນ ອີ່ຫຍັງປະມານນີ້. ແລ້ວຊຸມເຈົ້າຮູ້ບໍ່ວ່າຂ້ອຍນັ້ນຄົບເຂົາເຈົ້າມາຫຼາຍປີເຕີບນະ ກໍຄຸຍກັນແບບເລື້ອຍໆ ອະໄລແບບນີ້ ອາດຈະໄມ່ໄດ້ຢູ່ດ້ວຍກັນນະ ແຕ່ວ່າກໍຄຸຍກັນ. ແຕ່ມັນຈະມີຜູ້ຍິງຄົນໜຶ່ງເຂົ້າມາ ເຂົ້າມາແລ້ວເໝືອນກັບວ່າເຂົາແອບຄຸຍກັນ ພີ່ໆທຸກຄົນ ເຂົາແອບຄຸຍກັນມາເປັນປີນະ. ຕອນແລກໆ ໜູໄມ່ຮູ້ນະວ່າເຂົາຄຸຍກັນມາເປັນປີຫຼາຍເດືອນແລ້ວ ອະໄລແບບເນີ້ຍ ໜູກໍຄິດວ່າ ໄມ່ໜ້າຈະມີອະໄລ ອະໄລແບບເນີ້ຍນະ. ແຕ່ຜົນສຸດທ້າຍ ຊຸມເຈົ້າຮູ້ບໍ່ວ່າ ຝ່າຍຜູ້ຊາຍນະ ຝ່າຍຜູ້ຊາຍທີ່ໜູຄຸຍຢູ່ນະ ປ່ຽນໄປ ແບບວ່າບໍ່ສົນໃຈ ບໍ່ອີ່ຫຍັງ ບໍ່ໄດ້ອີ່ຫຍັງເລີຍນະ. ກໍຄືຂ້ອຍກໍເລີຍຕົກລົງວ່າເລີກກັນ ເລີກກັນໄດ້ປະມານບໍ່ຮອດເດືອນ ເຂົາເຈົ້າເປີດຕົວຜູ້ສາວລົງ ກໍສະແດງວ່າເຂົາອະຄຸຍກັນກ່ອນທີ່ຊິເລີກກັບຂ້ອຍຫັ້ນນະ ເຈົ້າເຂົ້າໃຈບໍ່? ແລ້ວບັດນີ້ ຂ້ອຍລະເຂົ້າໄປ ຂ້ອຍລະເຫັນຜູ້ຍິງຄົນນັ້ນ ລະຂ້ອຍລະເຂົ້າໄປສ່ອງ ອໍ ຂ້ອຍເຂົ້າໄປສ່ອງ ລະຂ້ອຍເຫັນເຂົາເຈົ້າແບບຄຸຍກັນມາເປັນປີອະ ຊຸມເຈົ້າ. ມີໃຜເວົ້າໄດ້ບໍ່ວ່າເຂົາບໍ່ໄດ້ຄຸຍກັນມາເປັນປີ ແລ້ວຢູ່ດີໆ ບໍ່ເກີນເດືອນໜຶ່ງ ເຂົາຊິເປີດໂຕແບບຮັກກັນຍິ່ງໃຫຍ່ອະລັງການອະ? ມັນຄຸຍກັນ ຄືຝ່າຍຜູ້ຊາຍນັ້ນໂສດບໍ່ຮອດເດືອນຫັ້ນນະ ບໍ່ຮອດເດືອນອີ່ຫຼີ ແລ້ວເຂົາເຈົ້າໂພສວ່າ ເປີດໃຈຄົບແຟນຄົນໃໝ່ ຊຶ່ງມັນບໍ່ແມ່ນຄົນໃໝ່ອັນນັ້ນນະ ຊຸມເຈົ້າ ເຂົາຄຸຍກັນມາຕະຫຼອດ ແຄ່ເຂົາບໍ່ໄດ້ເປີດຕົວ ເພາະວ່າເຂົາຍັງມີເຮົາຢູ່ຫັ້ນນະ ເຂົາລະບໍ່ເປີດ. ພໍແບບເຮົາເລີກໄປ ເຂົາເຈົ້າກໍເປີດຕົວເລີຍ. ຊຸມເຈົ້າ ຂ້ອຍຂໍຖາມວ່າຜູ້ຍິງຄົນທີ່ແອບຄຸຍກັບແຟນຄົນອື່ນນະ ມັນເປັນຜູ້ຍິງແນວໃດຫັ້ນນະ? ຂ້ອຍຢາກຖາມອີ່ຫຼີດຽວນີ້ ຊຸມເຈົ້າຕອບມາເບິ່ງດູຫັ້ນ ແລ້ວກໍຝາກພີ່ໆທຸກຄົນ FC ຂອງຄຳພອຍແຊໃຫ້ແດ່ເດີ ວ່າຕ້ອງເປັນຜູ້ຍິງແນວໃດ ແລ້ວຕ້ອງເປັນຜູ້ຊາຍແນວໃດ ທີ່ແບບ ທີ່ແອບຄຸຍກັບຄົນອື່ນໂດຍທີ່ຍັງມີແຟນຢູ່ ແລ້ວກະລໍແບບຕົວເອງຖິ້ມຜູ້ຍິງຄົນໜຶ່ງແຫຼະ ແລ້ວໄປເປີດໂຕກັບອີກຄົນໜຶ່ງອະ. ຊຸມເຈົ້າຄິດວ່າຜູ້ຊາຍແບບນັ້ນມັນດີບໍ່? ຜູ້ຍິງແນວນັ້ນມັນດີບໍ່? ແລະຊຸມເຈົ້າຮູ້ບໍ່ ເປັນຫຍັງຂ້ອຍຈຶ່ງຢາກຮ້າຍ? ຜູ້ຍິງຄົນນັ້ນນະເວົ້າກັບຂ້ອຍນະ ຂ້ອຍກໍເລີຍບອກວ່າ ຂ້ອຍກໍເລີຍຢາກຖາມເຂົາເຈົ້າວ່າ ຊຸມເຈົ້າຄິດວ່າກ່ອນທີ່ຊິເວົ້າຄົນອື່ນນະ ເຈົ້າມອງຕົວເອງຫຼືຍັງ? ຕົວເອງກໍຄຸຍ ຄືແບບເຂົາເຈົ້ານະຄຸຍກັບແຟນຄົນອື່ນກ່ອນທີ່ເຂົາຍັງບໍ່ໄດ້ເລີກຫັ້ນນະ ຄຸຍລໍຈົນກວ່າເຂົາເລີກກັບຜູ້ສາວເຂົາແລ້ວຈັ່ງມາເປີດໂຕກັບເຈົ້າຫັ້ນນະ ເຈົ້າຄິດວ່າເຈົ້າດີບໍ່ຫັ້ນນະ? ຂ້ອຍຢາກຮູ້ ກ່ອນທີ່ຊິເວົ້າຄົນອື່ນນະ ຕ້ອງເບິ່ງຕົວເອງກ່ອນ ແມ່ນບໍ່ພີ່ໆທຸກຄົນ? ເພາະວ່າຂ້ອຍນະບໍ່ໄດ້ເວົ້າໃຜກ່ອນເລີຍ ຄັນໃຜບໍ່ເຮັດຫຍັງກັບຂ້ອຍນະ ຂ້ອຍບໍ່ໄດ້ເວົ້າອີ່ຫຍັງກັບໃຜເລີຍ. ແຕ່ພໍເລື່ອງນີ້ນະ ເຂົາເຈົ້າເວົ້າຂ້ອຍ ຂ້ອຍກະບໍ່ໄດ້ ຂ້ອຍກະຄິດວ່າຕົວເອງດີລະບໍ່ຫັ້ນນະ ຄົນທີ່ເວົ້າກັບຄົນອື່ນນະ. ອັນນີ້ບໍ່ໄດ້ໝາຍເຖິງທຸກຄົນນະຊຸມເຈົ້າ ຂ້ອຍໃຫ້ຄົນທີ່ເວົ້າກັບຂ້ອຍນະ ໃຫ້ຍ້ອນເບິ່ງຕົວເອງຫັ້ນນະ ແມ່ນວ່າຕົວເອງດີພໍລະບໍ່ ຈັ່ງເວົ້າຄົນອື່ນຫັ້ນນະ. ກາບສະບາຍດີເດີພີ່ໆ ຝາກກົດໄລກົດແຊໃຫ້ອີ່ຫຼ້າແດ່ເດີຄ່ະ. ອັນນີ້ອີ່ຫຼ້າເວົ້າຈາກໃຈເລີຍ ບໍ່ໄດ້ຕົວະ ບໍ່ໄດ້ອຳ ວ່າອັນນີ້ເລົ່າຈາກຄວາມຈິງເປັນຂອງຕົວເອງທີ່ເຄີຍເຈີມາທຸກຄົນ. ໃຫ້ຜູ້ຍິງທຸກຄົນນະຈື່ໄວ້ເດີວ່າ ການທີ່ເຮົາຄົບກັນມາຫຼາຍປີແລ້ວ ຝ່າຍຊາຍນະຫ່າງເຫີນ ຫ່າງເຫີນໄປລະແມ່ນແຫຼະ ເຂົາມີຜູ້ສາວຄົນໃໝ່. ຜູ້ຍິງກໍຄືກັນ ຄັນເປັນແນວນັ້ນນະ ເຂົາມີຜູ້ບ່າວ ແຕ່ວ່າເຂົາແຄ່ຖ້າແບບໄລຍະເວລາທີ່ຊິໃຫ້ຜູ້ຊາຍເລີກກັບເຮົາ ແລ້ວໄປຄົບກັບເຂົາ ຫຍັງປະມານນີ້ ເຂົາລໍໄດ້ຜູ້ຍິງນະ. ແລະຜູ້ຍິງອະຕ້ອງການເອົາຊະນະເລື່ອງແບບນີ້ ຂ້ອຍຮູ້ວ່າເຂົາຕ້ອງການເອົາຊະນະຂ້ອຍ ຂ້ອຍກໍໃຫ້ເຂົາຊະນະໄປເລີຍ ຂ້ອຍປ່ອຍເຂົາໄປແລ້ວຕອນນີ້ນະ ຂ້ອຍກໍອິດສະຫຼະ ບໍ່ໄດ້ມີຫຍັງ ສາມາດຄົບກັບໃຜກໍໄດ້. ອັນນີ້ຂ້ອຍກໍບໍ່ໄດ້ວ່າທຸກຄົນນະທຸກຄົນ ແຕ່ວ່າສ່ວນມາກອັນຄົນທີ່ແບບເປັນແນວນັ້ນນະ ຊິແບບເຮັດງານດ້ວຍກັນ ຄົນອັນທີ່ແບບເຂົາຫຼິ້ນກັນຫັ້ນນະ ຄົນເຮັດງານດ້ວຍກັນ ອີ່ຫຍັງແບບນີ້ ຢູ່ໃກ້ກັນທຸກວັນ ແລ້ວເຮົາເປັນຄົນຫ່າງໄກຫັ້ນນະ ຈັ່ງໃດເຮົາກໍແພ້ຄົນຢູ່ໃກ້ ອັນນີ້ເຈົ້າລອງສັງເກດເບິ່ງ ຂ້ອຍນະບໍ່ຮູ້ເລື່ອງຫຍັງເລີຍ ເຂົາເຈົ້າແບບໂພສກັນ ຫຍອກກັນລົງ ກະເປັນຄົນແບບບໍ່ຮູ້ເລື່ອງຫຍັງ ກໍຄືເວລາໄປເຈີໜ້າເຂົາແບບ ເຂົາເຈົ້າກໍເວົ້ານຳເຮົາປົກກະຕິ ທັງໆທີ່ໃນໃຈເຂົາເຈົ້ານະມີຊິມຕິ່ງກັນແລ້ວຫັ້ນນະ ຮູ້ຈັກວ່າມັນຂະໜາດໃດຫັ້ນນະ ອັນນີ້ຂ້ອຍຜ່ານມາຫຼາຍເຕີບແລ້ວ ຂ້ອຍກໍເລີຍຮູ້ສຶກວ່າ ມັນຜ່ານມາດົນເຕີບແລ້ວຫັ້ນນະ ກໍເລີຍເຊົາເສຍໃຈແລ້ວ. ບາຍບາຍ.